हेलो माँ सुनलु आज दीपर जो तरकारीटा रंधा ହେଇଥିଲା तू रांधिलु कि आज्ञा बड़ बापा ସେଇ କଥା ଆଉ ଏତେ ଲଙ୍କା ପକେଇଛୁ ଯେ ମୁଁ 3 ଥର ଝାଡା ଦୌଡ଼ି ସାରିଲି ମାଲୋ ଆଉ କେଇଟା ଦିନ ବେଲେ ତୁ ଶାଶୁ ଘର ଯିବି ସେ ରୋଷେଇବାସ ଭଲରେ ଶିଖି ଫେରେ ଲାଗିଲା ଆରେ ଗୋ ପାଇ ହଁ ଯେ ଭାଇ କେତେବେଳେ ଆସିବେ ଯେ ତାଙ୍କ କଥା ଛାଡେ ମ। ଆଚ୍ଛା କହିଲୁ ଖାଇବା କେମିତି ଲାଗୁଥିଲା? ଖାଇବା ଭଲ ହେଇଥିଲା ଯେ ଆଲୋ ଶୁଣୁନୁ ମଟନ କରିଥାନ୍ତି ଯେ ବୁଲି ବୁଲିକି ଆସିଲି ମଟନ ମିଳିଲାନି। ଆଉ ଚିକେନ କରିଥାନ୍ତି ହେଲେ ଚିକେନ ଦୋକାନ ବନ୍ଦ। ଆଉ ତୋ ଫେଭରେଟ ମାଛ ଫ୍ରାଏ କରିଥାନ୍ତି ମାଛ ବେପାରୀ ଆଇଲାନି। କଣ କରିବି କହୁନୁ? ତତେ କିଛି ମିଳିଲାନି ନହେଲେ ତୁ ସବୁ କରି ପକେଇଥାନ୍ତୁ। ହଉ ନାଇଁ ଏଇ ଲୁଗାଟା ତ ବେ କରିଛି ଆଉ ବାହାଘର ପରେ ଗୋଟେ ଭଲ ଲୁଗାଟା ଦେଖିକି ଦେବି ଆଉ। ଆମେ ଲୁଗା କାଇଁ ଦଉଥିଲୁ କହିଲୁ ବାହାଘର ପରେ ତ ମୁଁ ସେମିତିରେ ବି ଲୁଗା ଫୁଗା ପିନ୍ଧିବି ମୋ ଶାଶୁ ତ ପୁରା ଓପେନ ମାଇଣ୍ଡେଡ ଲୋକ ସିଏ ପୁରା କହିଦେଇଛନ୍ତି ମୁଁ ବାହା ହେଲା ପରେ ଯାହା ପିନ୍ଧିବା କଥା ପିନ୍ଧି ପାରିବି ଡ୍ରେସ ଜିନ୍ସ ସର୍ଟସ ଯାହା ପିନ୍ଧୁଛୁ ପିନ୍ଧି ତାଙ୍କର କିଛି ଅବଜେକ୍ସନ ନାହିଁ। ଆଲୋ ତୋର ଏତେ ଚୁଟି ତ ଆଗରୁ ନଥିଲା ଏତେ ଜଲ୍ଦି ଏତେ ଶୀଘ୍ର ତୋର ହେୟାର ଗ୍ରୋଥ କେମିତି ହେଲା? ମତେ ଟିକେ କହୁନୁ ତୁ ତ ହେୟାର କଣ ଲଗଉଛୁ ମୁଁ ଟିକେ ଲଗେଇବି। ମୁଁ ମୋ ହେୟାର ରେ କଣ ଲଗାଉଛି ଚାଲ ତତେ କହୁଛି। ମୁଁ यूज करूची आल्स गुडनेस रो रोजमेरी वाटर स्प्रे गाधेबा परे किबा गाधेबा पूर्वरु आको यूज करि परिबे नचेत सोइबा पूर्वरु मध्ये यूज करि परिबे एंड वॉश करिबारो किछि भी दरकार नै। एटा बहुत लाइट वेट नॉन ग्रीसी नॉन स्टिक बिल्कुल भी चिपचिपा फील हुए नै। ए प्रोडक्ट को मो बहुत वीक हेले यूज करि आसुची एंड ए प्रोडक्ट ता मोर 3 गुणा हेयर फॉल कमेइची एंड ता सहित 12 सप्ताह रे मोर हेयर बूस्ट करेइ। एठी आपण माने देखि परथे मोर फ्रंट रे आ बैक रे कुनी कुनी बेबी हेयर हे जाईची आल्सो बिफोर आफ्टर हेयर ग्रोथ आपण माने देखि परथुबे एंड एटा डॉर्मेट अप्रूव इंडियाज फर्स्ट एंड ओनली क्लिनिकली प्रूवन रोजमेरी वाटर स्प्रे प्रोडक्ट Amazon Flipkart Purple.com रे अवेलेबल अछि नहले मो ऊपर टैग कर देछि आपण माने सेइठु परचेस करि परिबे।